ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት እብ ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርዪን ህዬ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። ሰላም ዐለይኩም ሐሳብ መተንስያትና፣ ዮም 20 ኖቨምበር ሰነት 2020 ጅምዐት ቱ፣ ከናይ ዮም ክርን ሰእዮብ እግል ነንብት አኽባር እግል እቅራ እግልኩም። ኤረትርያ ዲብ ሽኡን ዳክሊ ናይ አቶብያ እንዴ አቴት እት ሐርብ ሻረኮታ፣ እግል ፈነ ሸዐብ ኤረትርያ ዋላ እምበል ምራዱ እት ዐስከርየት ነብር ለህለ ዴሽ ለተሐበከት ኸይነት ኢሰያስ አፈወርቂ ወአቢይ አሕመድ ክምታ እት ካርጅ ለነብሮ መዋጥኒን ሸርሐው። ለመዋጥኒን እግል ክርን ሰእዮብ እተ ሀበው ረአይ፣ እሊ እት ኢትዮጵያ ገብእ ለሀለ ሐርብ አድሕድ ናይነ ኢኮን ወእግልነ ኢወክል። ሸዐብ ኤረትርያ ህዬ ለቀደም እለ እብ ምስምሰ ሕዱድ ወስያደት ወጠን ለደፍዐየ ዐውል ቃሊ ኢሰያስ አፈወርቂ፣ ምስል አቢይ አሕመድ ሰላም ወዴኮ ዶል ቤላ ዲብ ኢትዮጵያ ዝያረት ዶል ወዳ፣ እሊ ኩሉ ሸባብ ድፉን ዲብ እንቱ ሐቴ ኢከሰርነ ብሂሉ፣ ለምን ሰነት 1989 እስክ ሰነት 2000 ለገብአ ሐርብ፣ እግል መዳፈዐት ወጠን እንዴ ኢገብእ፣ ኢሰያስ ምስል ቅያደት ትግራይ ለዐለ እግሉ አከር እግል ልትፈዴ ለገብአ ክምቱ፣ ምነ ህዩቡ ለዐለ ወዐዝ ዋድሕ ቱ እት ልብሎ፣ ተደክል ኤረትርያ ዲብ ሐርብ አትዐገበው። ፈናን ሕሴን መሐመድ ዐሊ ምን ለንደን፣ እሊ ገብእ ለሀለ ሐርብ ናይ አቢይ አሕመድ ወኢሰያስ ቱ እት ኢኮን፣ ናይ ሸዐብ ክም ኢኮን እንዴ ሐበረ፣ ኩሉ ሔዝያይ ሰላም እሊ ሐርብ እሊ እግል ልስቀቅ ወናዩ ክም ኢኮን እግል ለአምር፣ ሸዐብ ኤረትርያ ቀደም ኩሉ አባዩ እግል ለአሌሌ ክም ወጅብ እንዴ አሸረ፣ እግል ሸዐብ ኤረትርያ ወኩሉ ገባይል አቶብያ ሰላም እንዴ ተምነ፣ እሊ ገብእ ለሀለ ሐርብ ናይነ ኢኮን ወኢመስለነ ቤላ። አሰይድ ዐብዱ እብራሂም ምን አልቃሂራ እብ ጀህቱ፣ እሊ ፍንጌ አቶብይን ገብእ ለሀለ ሐርብ ዳክሊ እግል ተአዲብ ትግራይ ሌጠ እንዴ ኢገብእ፣ እግል ኤረትርያ ምን ሐዲስ እት ሐንቴ አቶብያ እግል አተዮታ ለተሐበክ ለሀለ ኸይናት ኢሰያስ አፈወርቂ ወአቢይ አሕመድ ክምቱ፣ ምነ ቀደም እለ ምን ክልኢቶም ልሰመዕ ለዐለ ወዐዝ እኩት ክምቱ፣ ኩሎም መሐልሊን ለለአትፈቆ እተ ንቅጠት ክምተ እንዴ አሸረ፣ መስአለት መዳፍዐት ምን ስያደት እበ ከስስ፣ ለመዳፍዐት እብ ቅያደት እሊ ሓክም ለሀለ ሕክም ኢሰያስ አፈወርቂ ገብአት ምን ገብእ፣ ኢሰያስ ወሕክሙ ዲብ ኤረትርያ ሸርዕየት ሰበት አለቦም፣ እብ ስሜት መዳፍዐት ምን ስያደት ወጠን ሸርዕየት አልበሶቱ ከጠእ ክምቱ፣ እግል ስኒን ሸዐብ ወዴሽ እት ሐንቴ ምልኩ እንዴ አታ፣ ክም ምራዱ ወዴ ክም ሀላ፣ ዲብ ኤረትርያ ህዬ፣ ሸዐብ ለመልካ ወእግል ሸዐብ ለትከድም መአሰሰት ክም ይህሌት፣ እሊ ዮም መጦርን እብጣል ልትበህል ለሀለ ዴሽ ምን ሰነት 1991 እንዴ አንበታ፣ እተ ለኢለአምሩ ሕሩባት ኩለን ግዋሬ ድወል ክም አታ፣ ወእብሊ ዴሽ ወጠኒቱ እንዴ እንቤ፣ እብ ስሜት ስያደት ወጠን ሳነድናሁ ወመጦሩ ሐቆ በጠርና፣ እብ ገበይ ብዕደት እግል ኢሰያስ ወመጅሙዐቱ ሸርዕየት ነህይብ ህሌነ እት ልብል ሸርሐ። አሰይድ ዐብዱ እብራሂም እንዴ አትላ፣ እሊ እግል ሸዐብ ኤረትርያ እብ ስያሰት አሰፍረ ወሕከም ጻብጥ ለሀለ ሕክም ዛልም፣ እተ አቶብያ ገብእ ለሀለ ሐርብ ዳክሊ አቲ ሰበት ሀላ፣ ዮም ምነ መዓርዲን ለዐለው እንዴ ኢተርፎ፣ እብ ምስምሰ ዐዶ ካርጂ ምስሉ ንብጠር ብሂሎም ዐቢ ከጠእ ክምቱ፣ ወኤረትርያ ምነ እት ሐንቴ እስትዕማር ለዐለቱ ዮም እት መደት ሕክም ኢሰያስ ዝያድ ጀራይም ገብእ እተ ክም ሀላ፣ ወእሊ ገብእ ለሀለ ሐርብ አቶብያ ዲቡ ለትመይት አርወሐት ኤረትሪ ብላሽ ፈነ ክም ህሌት፣ ሕነ ኤረትርይን ለአወላይ አባይነ እሊ ዲበ ኢከሰነ ሐርብ ለአቴነ ለሀላ ወእግል 29 ሰነት ኤረትርያ ወሸዐባ ለአፍነ እስያስ አፈወርቂ ክምቱ እግል ነአምር ክም ወጅብ፣ ወሕነ ዮም ምን ሐዲስ ተሕሪር ኤረትርያ ዋጅብ እትነ እት ልብል፣ ለእብ ስሜት ዐዶ ካርጂ ወስያደት ወጠን፣ ምስል እስያስ ንብጠል ልብሎ ለህለው መዋጥኒን ነፍሶም እግል ልራጅዖ ፋቀደዮም። ለመዋጥኒን እት ደንጎባ፣ እታ ምስል ክርን ሰእዮብ ለወደው መቃበላት፣ እሊ ዲብ ኢትዮጵያ ገብእ ለሀለ ሐርብ ናይ ኢትዮጵይን ክምቱ፣ ወሕነ ኤረትርይን ሽኡን ዳክሊ ናይ ኢትዮጵያ እግል ንእተ ክም ኢወጅብ፣ እሊ ሐርብ እሊ፣ ሕኩመት መርከዝየት ኢትዮጵያ ትትዐወት እቱ ወሕኩመት ትግራይ ዐውቴ ኤረትርይን ክም ኢኮን አከደው። ሓይሳም መተንስየትና ክርን ሰእዮብ፣ እብ ሰበብ መሻክል ኢትዮጵያ ምስል ለትፈናተው መዋጥኒን ለወዴቱ መቃበላት፣ ዮም አወላይ ክፋሉ እግል ንቀድም እግልኩም ቱ። ወእብሊ እግል ዮም ዱሉይ ለዐለ አክባር ዲብ እላ ታምም ሀላ። ምስል ክርን ሰእዮብ ትልህሌኩም ሓይሳም መተንስያትና፣ ዮም እብ ሰበት ላጅ ኢትዮጵያ ገብእ ለሀለ ሐርብ አድሕድ ለከስስ ፍንቱይ መውዱዕ እንዴ ጸበጥና ማጽአምኩም ህሌና። ዲቡ ሰልፍ፣ ምስል አሰይድ ዐንደብርሃን ዮሐንስ፣ ዕዱ ወመስኡል ሕዝብ ሸዐብ እት ሽማል አልማንያ ለገብአት መቃበለት። ካልአ መውዱዕና፣ ምን ዓዳት ኢትዮጵያ እንዴ ኢንፈግር፣ እብ ሰበት እሊ ሐርብ ወተደክል ኤረትርያ ለትፈናተው መዋጥኒን ለሀበው ረአይ እግል ልግባእ ቱ። ከዜ፣ እበ አወላይ መውዱዕነ እግል ነአንብት፣ መቃበለት ምስል አሰይድ ዐንደብርሃን ዮሐንስ፣ ዕዱ ሕዝብ ሸዐብ። አሰላሙ ዐለይኩም ወረሕመቱላሂ ወበረካቱ። ሓይሳም መተንስየትና ናይ ዲብ ራድዮ ሰእዮብ ናይ ዮም ጋሻይና፣ ሰይድ ዐንደብርሃን ዮሐንስ ምን አልማንየ ናሽጥ ዲብ አልማንየ ለነብር ወዕዱ ሕዝብ ሸዐብ ወመስኡል ዲብ ሕዝብ ሸዐብ ፈርዕ አልማንየ አው ሽማል አልማንያ ቱ። ናይ ዮም ልቃእነ ፍንቱይ ሙቃበለት እግል ልግበእ ቱ፣ ወህቱ ህዬ፣ እሊ ለካስስ ዲብሊ ዲብ ኢትዮጵያ ጀረ ለሀላ መዓርክ ፍንጌ ጄሽ ናይ ሕኩመ መርከዝየ ወፍንጌ ጄሽ ናይ እቅሊም ትግራይ ቱ። ፈእሊ ጠብዐን እሊ ሐርብ እሊ፣ ኩሉ ልትጸበሩ ለዐላ ቱ ዲብ ካርጅ ታብዕ ለሀላ፣ ወላኪን ሸዐብነ አኪድ ዲብ ኤሪትርያ ነብር ለሀላ፣ እብ ሰበት ሐብሬ አለቡ ዳእመን ምነ ንዛም፣ ዲብ ለዐሉ ለሀላ ሐብሬ አለቡኒ፣ ወሐብሬሁ ዳእመን ምን ራድዮ ወትልፍዝዮን ናይለ ሕኩመት ተ። ወብታሊ፣ ሰበት ለረክቦ መዕሉመት ይሀሌት፣ እለ ሐርብ እለ ዩምክን ፋጅአቱ ትቀድር። ፋጅአቱ ሌጠ እንዴ ገብእ፣ ዲቡ ከማን ዐቢ ተእሲር ዋጅብ ክምሰል ህሌት እሙር ቱ። ምነ ወሳይል እዕላም እንታብዑ ለህሌነ፣ ወምነ ትልፍዝዮናት እዲነ ዐለም ለረኤናሁ ብዕንታትና ቱ። ዮም ዲብ እሊ መውዱዕ እሊ እግል ንትሃጀክ ቱ ምስል ሰይድ ዐንደብርሃን ዮሐንስ። መርሐበ ብከ አኹነ ሰይድ ዐንደብርሃን ዮሐንስ። መርሐበ፣ መርሐበ ዓድል። ሰኒ ማሲ ወሰላም እግል ኢበል ፈቴ፣ ያህለ ብክ። ተማም፣ ተማም። ሰይድ ዐንደብርሃን፣ እስኪ፣ እሊ ሐርብ እስኪ ሙስተጀዳት ዓመተን ጀዲድ ሚ ሀለ፣ ሽወየ ክደ ሐብረ ምን ብከ፣ ምን እተ መውዱዕነ ለአሳሲ እንዴት። አየ፣ አወል ረሳዕኮ እግልከ ወብከ እንዴ ወዴኮ እግል አዳለዮት ራድዮ ሰእዮብ፣ ሰላመቼ እግል አብጽሕ ሐዜ፣ ወቡ ሄኒ፣ ሸዐብነ ዲብ ከደን ወጅወ ለሀለ ሰላመ ትብጸሐት፣ ወምን እሊ ለሀለ ሕማም ረቢ እብ ሰላም ለፍግሩ እንሻላ። አሚን። ወእግል ኩሉ ዐለም ከማን ክምሰሉ እትመኔ። አሚን። ወላሂ ለሙስተጀዳት ጠብዓን እሊ ዲብሊ ዘመን ናይነ ለህሌናሁ፣ ሕነ ሌጠ እንዴ ኢገብእ፣ ሐተ ለደወል ለዐባይ ለስለቶ ዮም ምስል ተዋሱል እጅትማዒ ፌስቡክ ወፓልቶክ ወያኒ ኢንስትግራም ጋብእ ሀላ፣ ወትዊተር ከማን ክምሰሉቱ። ፈእግል መን ተአምን ሽውያ ያኒ እግል ትትአከድ ኢትቀድርኒ። ላኪን መስተጀዳት ለረስሚ ለእምብሉ ሕነ፣ ምነ ብእስም ሕኩመት አቅሊም ትግራይ ለልትሃገ፣ አው ከማን ምን ሕኩመት ኢትዮጵያ ለልትሃገ፣ ክምሰሉመ ምን ድወል ባዕዳም ለሐረብ ለእቡ መደረቱ ለልርአው፣ አው ከማን ምን መሳልሖም ዲቡ መንጠቀት ለሀለ ልትሃገው ምኖም መምክን፣ መስደር ናይ አማን ትግል ቲበል ቀድር ያኒ። አነ ብግሌ በለ መስተጅዳት ለሀላ፣ አክተር ሺ አልዮም ሸዐብ ትግራይ ዲብ ሱዳን ማለ ለሀ እስክ 15 አልፍ ባጽሓም ዐለው አጀኒት ወአንስ ወዐባዪ ወከማን ምነ ሸባብ ከማን ብዙሕመ ምን ኢገብእ ዲብ ሱዳን ልትረኤ ወሱዳንመ ለበ እበ ለሀዘ ለህለው እግል ሳዕዶ ኢቀድሮ፣ ላኪን ለሰእየት ለሀለ አዜ ምን ማለ ለሀ ወማለ እንደ አብተደው ዛይ ዩኤንኤችሲአር ሽውያ መሳዕደት እብሎ አብተደ ህለው፣ ላኪን ካፊ ኢኮኒ፣ አስክ ማይ ጽሩይ ለሰትዎ አለቦም ወቤት ለዐቅሎም አለቡ። ክምሰሉመ፣ ለመስተጅዳት እንደ እምብል እብ ረአየ፣ እሊ ሐርብ እሊ እስትዕዳድ እንደ ትወደ እግሉ ለሲናርዮታቱ እስክ አየ ክም ገይስ፣ አቅሊም ትግራይ ዱሉይ እተ ዐለ ወለ ኢዐለ ልብል ሱኣል ብዙሕ ለሐይረኒ አነ እግልዬ። ደ ዋሕድ። ምን ናሕየት ታኒ፣ መስተጅዳት እንደ እምብል፣ ኩሉ ኦሮከ አነ እንተሰርኮ ለልብል ትሰምዕ። ላኪን ጀዲድ፣ መሰለን አምሪካ ወአልማንያ ወስዌድ እሊ ኢትዮጵያ እስክ አስመረ ለለክፈቱ ወባጽዕ እግል ትልከፉ ተሐዜ፣ እሊ ለሐርብ መንጠቀት እግል ቲደዩ ተሐዜ ሌት እንደ ቤለው እግል ትግራይ ሽውየ ያኒ ኑዕ ምን ተህዲድ እንደ ወዱ ሰማዕኮ በህለት ቱ። ብዕድ ለሀለ ላኪን ደረክነ፣ ደረከውነ ለልብል አለቡ፣ ላኪን ሕነ ደረክነ ሌጠ ወሕነ እንተሰርነ ለልብል ምን ትግራይ ሰምዕ ወጅሀት ኢትዮጵያ ከማን ሰምዕ በህለት ቱ። ከማን ለለትአስፍ ሚ ቱ፣ ዲበ ሐርብ ናይ ተቅሪበን ጀራይም ሐርብ ለገይስ ዲቡ ሀለ እበ ከራህየት ትመስለኒ፣ ህቱመ ልሰመዕ አሕያነን። ፈአነ እብ ጀሀቼ መስተጅዳት ለህለ ለእብሉ፣ ለህቶም ልትሃገው ሌጣቱ፣ ወህቱ ከማን ኩሉ አዳም ሰበት ሰምዑ ወክትነብ ዲቡ ኢነብደ። ጠይብ፣ ክመ ዲበ ሙቀድመት እንቤሉ፣ ዐንደብርሃን፣ ያኒ ለሐርብ እግለ ለአዳም ሸዐብ ካርጅ ለነብር ዐለ ኢፋጅአቱ፣ ላኪን እግል ሸዐብነ ፋጅአቱ። ወእስክ አዜ ከማን ሸዐብነ ታብዕ ይሀላን፣ ጄሽ ናይ ኤረትርያ ጅወ እንደ አታ ለሓርብ ክም ሀለ ልበሀል ዲብ ወሳይል እዕላም። ፈያኒ ፊ ሓለት እኑ ሕነ ዲብለ አዜ ንቅጠት እንዴ ነአቴ፣ መሰለን ያኒ ጄሽ ቀናብል ለለክፈቱ ወያኔ ዲብ አስመረ ለትከረ ምን ደውለት ስዌድ ወምን ድወል ብዕድ ያኒ እንተቃድ ራክብ ሀላ ኤረትርያ ዲብ ሐርብ ትጅራር ተሐዝለት ለልብል ውልህ ቢያሊ። ፈህቶም ሀለ እለ ድወል እለ መዕሉማት እንደ ሰአነው ቱ ዲብ እሊ ጄሽ ናይ ኤረትርያ አተ ለበስ ወላ ዛቱ ጄሽ ናይ ኤረትርያ ከማን ደሊል ሳብት ርኩብ ዲቡ ይሀላን፣ ያኒ እንደ አተ ለሓርብ ክም ሀላ፣ ፈእለ መብርሂ ወሀብከ ዲበ። ወላ ሀዘ ለምሽክለት ለድወል ጠብዓን አነ ደሐር እግል ንእተ ዲቡ መስለኒ አው ከማን ካልእ አምዕል፣ እለ ዳይመን፣ አዜ አነ ዲብ ጃንብ ኢሳያስ እንዴ ገብእ፣ ዲብ ሸዐብ ኤርትረ ክምሰል ሸዐብ ኤርትረ ወኤርትረ እንዴ ገብአከ ዶል ተሃገ አነ፣ እሊ ድወል ዲቡ እቦም ንትሃገ ለህሌና፣ ሰላሲቶም ምን ገብኦ፣ 2011 ሕሳር ዲብ ኤርትረ ለገብእ ዲብለ ዐላ፣ ጠለብ ናይ ኢትዮጵያ ክምሰል ዐላ፣ ለሕሳር ምስል ኢትዮጵያ፣ ኤርትራ አቢ አሕመድ ምስል ኢሳያስ ክምሰል ተዓረ፣ ለሕሳር ከም ትረፈዐ ነአምር በህለት ቱ። አዜ ምን እግል ኢበል ሐዘ ህሌኮ፣ ለመውዱዕ እሊ እብ ሰህል ለልትረኤ ኢኮን እብ ረአየ፣ ያኒ። ለአኑ ኤረትርያ እበ ዴሽ ሌጠ እንዴ ኢገብእ፣ መጣራተ እግል ዴሽ ኢትዮጵያ ፍቱሕ ሀላ። እበ ለልትረኤ ለሀለ አማን አስክ ክል እሊ አማን ቲ አምን፣ ላኪን ዲብ መጣር ለልትረኤ ዴሽ ኢትዮጵያ ምን አዲስ አበባ ምን እትጃህ ኤርትራ ልትነቀል ወምን ሄን እብ ኤርትራ እንደ ወዳ ዲብ ትግራይ እግል ህጃም ቱ ለልብል ሀለ በህለት ቱ። ከማን ከበር አኪድ እግል አስእለከ ለሐዜ፣ አው እግል አስእለ ሐዜ አነ፣ 150 አልፍ ለገብኦ ጄሽ ኢትዮጵያ እብ ኤርትራ እንደ ወዳው ዲብ ከረ ዛላምበሰ እግል ህጀመ እብ ጸሮና ወሰንዓፈ ወቦሪ እቡ እግል ህጀመ ለሐዙ፣ እለ ዲቡ ዕስኩራም ሀለው። ላኪን ለምሽክለት ለሀሌት፣ ዲበ ጀብሀ አልአማምየ አው ከማን ዲበ ጀብሀት ናይ ቀደም እግለ ደሕየት እግል ልግባእ ለተሐዘ እግል ሚ ቲ ይአምር፣ ዴሽ ኤርትራ ቀደም እንደ ወዴከ፣ ዴሽ ኢትዮጵያ ግራሁ እንደ ወዴከ፣ ያኒ ዴሽ ኤርትራ አወል ዲብ አማም ቀደም መድፍዕ ትከሪ ወሐር ህቱ ክም ሞቴኒ አው ከማን ህቱ ክም ተዐወቴኒ ትግረ ዴሽ ኢትዮጵያ ግራሁ እግል እተ ልትወደ ለህለ ሚ ቲ ይአምር፣ ላኪን እሊ ከበር አኪድ ቲ ያኒ። ደ እብ ሐተ እንክር። እብ ካልእ እንክር፣ እሊ ኤርትረ ዲበ ሐርብ አትየት ክም ህሌት፣ እብ እዕላን ናይ ኢሰያስ፣ ምን እዕላን ናይ ኢሰያስ ለሓልፈ ዲቡ እግል ንርከብ እንቀድር፣ መውዱዕ ኢትዮጵያ ሰበት ከሰነ፣ እዴነ እንደ አሰርነ እግል ልትገሴ ኢኮኒ ቤለ ባህል ቱ ኖሱ በህለት ቱ። ወእሊ ድወል እሊ መተርጀሚን ቦም እብ ትግርኛመ ምን ገብእ፣ ወባጽሖም ክም ሀለ ከማን አምር አነ መስለኒ፣ አው ከማን ህቶም ለአምሮ። ፈእሊ ናይ ስዌድ ወአምሪካ ወአልማንየ ለልቡሉ ለሀለው፣ ፊ መሽሩዕ ግራሁ ሕቡእ ለሀላ፣ እግል ሀለ ቀድር፣ ወሙምክን ከማን እሊ መሽሩዕ ሕቡእ አሜሪከ ተአምሩ ወኢሰያስ ለአምሩ ወአብ አሕመድ ለለአምሩ ከማን እንደ ወዴከ እግል ትተርጅመ ትቀድር። ላኪን አዜ ሕነ ዲበ ናይ ተክሚናት እንዴ ኢነአቴ፣ ኤረትርያ ምን ኩሉ ቅወተ ዲበ ሐርብ ክም ህሌት፣ ኩሉ አዳም ለአምሩ። ሕነ ሌጠ እንዴ ኢገብእ፣ ለሰብ ከደን ለሀለው፣ እብ ቀድየት ኤርትረ ለልህተሞ አዳምመ ሌጠ እንዴ ኢገብእ፣ ኤርትርያ ወኢትዮጵያ በሐር እግል ትርከብ ራቅበት ለቦም ድወል እንደ ልታብዑ ለህለው ሓጀት መስለኒ። እብ ደሊል እሊ ልቃኣት ምስ ፍንጌ አብ አሕመድ ወኢሳያስ ለገብእ ለዐላ፣ እብ ስዑድያ ወሐር ዲብ አማራት ወቀደሜሀን ስስ ወሬሕ ምኑ ለበዝሕ፣ ምስል አሜሪከ ዲብ አሜሪከ ልትራከበ ዑስማን ሳልሕ ወየማነ ማንኪ ወምስሉ ከማን ውፍድ ናይ ኢትዮጵያ ስሜቶም ይአምር ብዙሕ። ለምሽክለት መስለኒ እግልዬ፣ ያኒ፣ ለመውዱዕ ምን እዴነ እንደ ፈግር ገይስ ሀላ፣ ወኢሳያስ ሸዐብ ኤርትረ ልግባእ፣ ዴሽ ኤርትረ ልግባእ፣ ሊሙት ልሕየ ብዙሕ ከስሱ ኢኮኒኒ። ኢሳያስ ሀደፍ ቡ ወዲብ ሀደፉ እግል ልብጸሕ፣ ያኒ፣ ለሳዑዱ ከማን ናይ ካርጅ መሳዕዳት ክም ሀለ ሸክ ብዬ አነ። ላኪን ኢአምሮ በህለት፣ ላኪን ቀለጥ ቱ። አምሮ ወሰኒ ሰኒ አምሮ ከማን። ጀሚል ዐንደብርሃን፣ አልአን አዜ ሱአል ነፍሱ ሱአል ኖሱ ለመጽአከ ትልቃኢየን ሀለ። ያኒ፣ ይምክን ብዙሕ ነሐስብ ብዬ ህሌናኒ። ጄሽ እንትልነ ኢትዮጵያ፣ ዳክል ኢትዮጵያ ሕዱድ እንደ ተዐደ ሓረበ ምን ገብእ፣ ዲበ ተቃሊድ ናይ ዐስከርየት አው ከማን ናይ ሐርብ፣ ያኒ፣ ሙርተዘቀ ለልትበህል ሀለ፣ ያኒ፣ ሙርተዘቀት፣ ሀል እለ ሙርተዘቀት ትትበህል ጄሽነ፣ ያኒ፣ እግል ንውሰፉ እበ፣ እግል ልትወስፍ እበ፣ ያኒ፣ ምክን ሙስተቅበለን ቀድር፣ ያኒ፣ መስአለት ለሽወየ፣ ያኒ፣ ዲብ ካልእ ዐድከ እንዴ ተሓርብ ጸበጥከ ምን ገብእ ሙርተዘቅ ትትበህል። ጄሽነ እግል ልትበህል ለቀድር። ላ፣ እብ ረአየ አነ ብዙሕ፣ አስክ አነ ለመስለኒ እንዲኮን አነ አምር ወዲብ እሊ ዳርስ ይአነ፣ ላኪን አነ እብ ረአየ እግል ልትበህል ኢቀድርኒ እግል ኢበል ወፈቴኮ፣ እግልሚ መርተዝቀት ለልትበህል፣ እበ እዕትራፍ ደውሊ ለአለቡ፣ ወያኒ ብመጅሙዐት መሰለን እሊ ምነ ጅማዐት ናይ መዓረደት ገብአ ምን ገብእ መርተዘቅ እግል ልትበሀል ወቀድረ። ላኪን፣ መስለኒ አቢ አሕመድ ወኢሰያስ እትፋቅ ናይ አምን ወተዳሙን ዲብ መሳዐደት አድሕድ እትፋቅ ዋድያም ቶም መስለኒ። ፈአዜ ለዴሽና አነ፣ ለሐርብ ናይ ዴሽና ወሸዐብ ኤርትራ ቱ ወለ ሐርብ ናይ መን ቱ ለልብል ዲቡ፣ ካልእ መረት እግል ንእተዩ እንቀድር፣ ላኪን እሊ ዲብ እሊ ሐርብ እሊ ንዛም፣ እዕትራፍ ደውሊ ወከማን ኩሉ ለአዳም፣ ኩሉ ለዓለም ለለአምሩ ዲብ ምጅልስ አልአምን ወዲብ ዩናይትድ ኔሽን ልብሎ ዲብ ትግረ ዲብ ሕቡራት መንግስታት ምን እምብሎመ ብዙሕ ኢለሰክብኒ። ፈዲቡ እዕትራፍ ለቦም ክለ እትፋቅ ናይ ድወል ቱ። እዘ ድወል እትፋቅ ለወድዉ ርኤነ ምን ገብእ፣ መሰለን፣ ሕኩመት ውፋቅ ዲብ ሊብያ ምስል ቱርክየ እትፋቅ ወዴት፣ መዐ እኑ ለእትፋቅ፣ አልሕኩመ ማ አዕተረፍ ጀሚዕ አሸዕብ አሊቢ፣ ዐረፍተ ኬፍ? ፈእትፋቅ ቤን ድወል ወሸርዕየት ለቦም ለገብእ መርተዘቀት እግል ልትበሀል ኢቀድርኒ። መምክን ተሓሉፍ እግል ቲበሉ ትቀድር፣ አስክ ሰኒት ወለ እኩይ ደሽ በሐረ እግል ነቅብሉ እንቀድር። ላኪን አነ መርተዘቀት ለልብል ስም እግሎም ለልትሀየብ ኢመስለኒኒ። ኮይስ፣ ሐምድ ብርሃን፣ ጠብዐን ለስሜተ ባዲት ምን ከዐለት ዩናይትድ ስቴትስ ናይ الأمم المتحدة አባት أكثر حاجة ለሸዐብነ ልብለ። ወከማን መጅልስ ቅራን ህይ ሶት ለራድዮ ናይ ሸዕብየት ልብለ። ዐለ ኩሉ ሓል፣ አዜ ሕነ ዲብ እሊ ካርጅ መጽአነ ምን ገብእ፣ ሸዐብነ ዲብ ካርጅ ለሀለ፣ ሰሩ ገሌ ሕኩመት ትግራይ አው ከማን ሸዐብ ትግራይ ልትዘለም ሀለ እንዴ ቤለ ከእግሉ እግል ለአይድ ሀለ። ሰሩ ገሌ ህዬ ሕኩመት ትግራይ እለ ከማን ትግራይ ወያኔ እግል ንወርኬ ብነ ወሌታት ህተ እንዴ ህሌት ሰላም አለብነ እንዴ ቤለ ካፈለ ለሸዐብ። ዲብ እለ ያኒ፣ በደል መ ሐርብ ምኑ፣ ሐርብ እግል ልዳገኖ ለሐዙ፣ ሐርብ ላ እግል ሐርብ ምስል ሕድ ያኒ እንዴ አተፈገው እምቢ እግል ሐርብ ልብሎ፣ እብ ክልኢቱ ለጀሀት እግል ሐርብ ወለዖ ለህለው። ወእሊ ዶር ናዩ ሚ ቱ ዲበ ተጥዊር ናይለ ሐርብ፣ ለአን ቀደም እለ ዲብ ሐርብ ናይ ወያኔ ለሐልፈት፣ ሸዐብ ካርጅ ዐለ፣ ብዙሕ ትጠበረ፣ ብዙሕ ከበሮታት ዘብጠ ከለሐርብ ዝያደት መስለኒ ወሰከየ። አዜ እብለ ለሐዘት እለ፣ እሊ ሸዐብ እሊ ሸዐብነ ካርጅ ለሀለ ሚ እግል ሊዴ ቡ፣ ርሳለት ምን ተሓልፍ ዲቡ ሓልየን። ወላሂ አዜ ምሽክለት እንሰር ለህሌት አዜ አነ፣ ምሽክለትነ እለ ዐባይ ምሽክለት ወብዙሕ ለወቅት ለአብዴነ ዲባ ትመስለኒ። አነ እብ ረአየ ሚ ወቤልኮ፣ አወል ሕነ ምስል መን እንሸቄ ህሌነ፣ አው ከማ ምስል መን ንዳመን ህሌነ እንዴ ቤልነ ኖስነ ምን እንገምግም ሰኒ ወዐለ። ለአኑ አዜ ግሹይ ግረ ግልብ ለሰካ ትበህለ። እሊ ዮም ሸዐብ ትግራይ ለዘለመ ለልብል ለሀላ፣ ማሌ ምስል ሸዐብ ትግራይ ለሸቀ እብ ናሕየት። ከማን እሊ ዮም ምስል አምሐረ ጋብህ ህሌነ ማሌ እግል አምሐረ አዱግ ለልብል ለዐላቱ። መአሰፍ ሸዲድ ወህቱ በዲር ብዙሕ እተአሰፍ እቡ አነ፣ ሕነ ቀድየትነ እንዴ ሐደግነ ክምሰል፣ ያኒ፣ ኢትዮጵያ ክምሰል መስተዕምረትነ ለዐለት እንዴ ረሰዕነ፣ ሐቲ ዶል ምስል ወያኔ፣ ሐቲ ዶል ህኒ ምስል አምሐረ እንገብእ ህሌነ። ወእሊ ክምሰል እግል በደል እንገይስ ለህሌነ እንዴ ቤልኮ ወነሳኩ፣ በስ ኢትመነያኒ፣ ኦኬ። ላኪን እስከ ንርአዮ። እግል ንርአዩ እግል ነቅብል። እሊ 20፣ ምን 2000 እንደ አብተደይነ፣ ሰነት 2000 እንደ አብተደይነ፣ ግረ ምን ነቀብል፣ ወያኔ እሊ ዲብ ኢትዮጵያ ሓክም እንደ ሀላ፣ እግል ሸዐብ ኤርትራ ሐተ ዶል ትምክሕቱ ከበሳ ክስበር አለዎ እንደ ልብሎ፣ ሐተ ዶል ሄኒ መሲሒን በዛሕኩም፣ ሐተ ዶል ምስልሚን በዛሕኩም እንደ ቤለው፣ ሙእተመራትና እግል ቀድየትና እግል አብዶ ብዙሕ ለሸቀው ቶም በህለት። ወረኤነ ምን ገብእ ሄኒ፣ ህቶም ዛቱ እግል እሊ ብዙሕ እግልነ ለከስስ መስለኒ ዲብ እሊ፣ ከስስ መስለኒ ዲብ እሊ አምዕል እሊ፣ ላኪን ረኤነ ምን ገብእ፣ እዘ ዮም ወያነ ተአመረት፣ ያኒ ሀደፍ ናይ ረዪም ወናይ ቅሩብ በርናምጅ ክምሰል አለበ ተአመረ በህለት ቱ። እግልሚ ክምሰሉ እብል ህሌኮ፣ ሕግነ በዲር እምብል ዐልነ፣ ክልኢቶም ናይ ሐቴ ዕምለት ገጽ ቶም፣ እግል ቀድየት ኤርትረ እምብል ዐልነ፣ ትግራይ ወሕኩመት አስመረ በህለት ቱ። ፈእዘ ልርኤከ ምን ገብእ ላኪን፣ በዲር እግልነ ምን ንኡሽ አስክ ለነአሸ እግል ኢደውነ፣ ብዙሕ ማል ወወክድ አብደው። ወእትሊ አዜ ለሀለ ወክድ አዜ፣ ለሸዐብ ኤርትርየ አልመፍሩድ ምን እሊ ተጃርብ እሊ እንደ ደርሰ ወከማን ኢዓደት ነዘር እንደ ወዳ፣ ሕነ ምን ቦደ ህሌነ ለልብል መውቀፍ ወነስአል እብል ህሌኮ እብ ሐተ እትጃህቱ። እብ ካልእ እትጃህ መጽአነ ምን ገብእ፣ ማሌ እሊ ዲብ ንዛም አስመረ፣ ዲብ ጌም ኦቨር እንደ ኢልብል፣ ዲብ EPRDF እንደ ሀለው፣ ኢትዮጵያ ፈናጥሕነ ኢና ክንገዝአ ለልብል ለዐላ ትበህለት። አዜ፣ አቢ አሕመድ ክም አቅበላ፣ ክም መጽአ ዲብ ሕኩም፣ ኢሳያስ እንተ እግል ትሕከመና ቱ ቤለ፣ ወከማን ብዙሕ እትፋቃት ደውልየ ከማን እብ ስሜት ኤርትረ ክምሰል ወደ ከማን ነአምር በህለት ቱ። አዜ ምኑ ለለአከ ሄኒ፣ አዜ መምክን፣ አዜ ዲብ ምስልየ ቅሩብ ይሀለ እንዲኮን፣ ሰነት 2000፣ እሊ አቢ አሕመድ እግል ሸባብ ዲብ ዕምሩ ለዐለው፣ አው ከማን ምኑ ለንእሾ ለዐለው፣ እግል ንደመር ተ ለልብል ሰነት 2000 አምደ አብተዳ ሸቀ ዲቡ ዐለ በህለት። ሀዜ ምግል እሊ ክሉ እግል ሚ እብሉ ህሌኮ መስለከ? ሕነ ዐዱነ ወፈታይነ ሰኒ እንደ መየዝነ እንፈርግ ይሀሌናን። ብቀድ ነዘር መን ቱ ለሓክም ለሀላ፣ አቢ አሕመድ፣ ያኒ፣ ዲብ ዋሽንግቶን ሐቆ ሰለስ ወርሕ ክምሰል ርኢስ ውዘራእ ክምሰል ገብአ፣ ዲብ ዋሽንግቶን ለወደ እጅትማዕ ዲቡ፣ ያኒ፣ በሐር ሚ እግል ኒዴ ቱ ለልብል ሱኣል ምን ኢትዮጵይን መጽአዩ፣ እሊ ወቅቱ ኢኮን ሐር እግል ንብለሱ ቱ ቤለ በህለት። አዜ ዲብ ለወክድ ለሀይ ምነ ፍንጌሁ ምስሉ እንደ ገብአ ለቅወት ለዐለ እግሉ ለመ መገርሳ፣ እግልሚ ክእኒ ከበልሰ ክም ቤለው፣ መምክን ያም ቅሩብ ዲቡ ንሕነ በሐር እግል ሀለ እግልነ ቀድር ቤለ በህለት። አመርከ? ጀሚል። ፈአነ አዜ እሊ ሱኣል እሊ መረ ካልእ አምዕል ወው ከማን አነ ወው ብዕድ አዳም ብዙሕ ዝያደ ምኔ ለለአምር ብዙሕ ዲቡ ምን ልትናቀሽ ሰኒ ቱ። እግልሚ ለቀድየት ኢትዮጵይን እግልነ ሚና ቶም፣ መስተዕምረትነ ሌጣ ቶም ወለ ዴመ እግል አስተዕምሩነ ለሐዙ ህለው ለልብል ሱኣል ኩልነ ጀሚል። ላ፣ አው እግል አስተዕምሩነ ግዋሬና ቶም፣ በዲር እስትዕሙራም ዐለው፣ እዜን ግዋሬና ቶም። ደ ናሕየት ቱ። ጀሚል። ለናሕየት ካልኣይት ሄኒ፣ እሊ አስክ አዜ ወላ ንዳል ኤርትራ ዲብ ሀደፉመ ምን በጽሕ፣ ሐቆ 30 ሰነት ንዳል ወሐርብ ወበዳ ወኢለ አክርዩ። ላኪን ኤርትራ ከደውለት፣ ደውለትነ ሐቀቅነ፣ ወለ ደውለት እለ እግል ትንበር ሄኒ፣ ምስል ግዋሬና ዲብ አድሕድ ሰላም። ሰላም፣ ዲብ አድሕድ፣ መዋዲዕ አድሕድ ዲብ ልጁእ፣ መሻክል ዳክልየ ዲቡ እንዴ ኢነአተ፣ እግል ሰላም ወእግል ትጃረት ፍቱሕ ለገብአ ለሸዐብ እሉ ለልትነፈዕ መባዲእ ናይ ሰላም እንዴ ጸበጥከ፣ እብ እሕትራም አድሕድ ዲብ ኖስከ ወዲብ ጎርከ እግል ትምጸእ ወህቶምመ ዲብከ እግል ልምጽኦ ወትሐዘ ዐለ መስለኒ። ፈአዜ አነ እበ እግልዬ መስለኒ ሸዐብና፣ አስክ አዜ ዲብ እግል ኢሰያስ እግል ወርኬመ ለኢቀንጸቡ ሰበቱ ኢሶብያ ተ፣ ወኢሶብያ ሌጠ እንዴ ገብእ ከማን ተለቪዝዮን ኤርትራ ወሙሲቀት ኢሰያስ እብ መሻዕር ወጠንየ እንዴ ደቅድቅ፣ እግለ ሸዐብና ጀሚል። መስተዕመር ናይ ኢሰያስ ወደዩ በህለት ቱ። ጀሚል፣ ጀሚል፣ ሰይድ ዐንደብርሃን፣ አዜ ሕነ ምግኔደ ጠብዓን ኩሉ ዘለ ክፋል ዲብ እሊ እግል ነከልሱ ቱ፣ ወዲበ መጽእ ለህሌት ሳምን ከማን ምስል ሙስተጀዳት ጀዲድ ወምስለ ተብለኒቱ ለዐልከ፣ ያኒ፣ ይምክን አራእ ዲብ መዋዱዕ ብዕድ ለሀለ፣ ግረ እለ ከማን ለእሊ እንወዴ ተፍሲር እግል ንትሃገ ዲቡ። ናይ ዮም ምስየትነ ዲብ እለ ሐለቀት እለ ዲብ እለ ከልስት ህሌት። ወአስክ ለትመጽእ ለህሌት ሳምን እብ ደሐን ለአጽንሐና። ሹክረን ጀዚለን አኹና ዐንደብርሃን። ኬረን ሰእዮብ። ካልአ መውዱዕነ፣ ምን ዐዳት ኢትዮጵያ እንዴ ኢንፈግር፣ እብ ሰበት እሊ ሐርብ ወተደክል ኤረትርያ ለትፈናተው መዋጥኒን ለሀበው ረአይ እግል ልግበእ ቱ። ኢንትሐመል ሐቆለ እኪት ክርቦት ነአክረ ወሰዴት ፈከን አምረ። ኢንትሐመል ሐቆለ እኪት ክርቦት ነአክረ ወሰኔት ፈከን አምረ። አስክ ምዶል፣ አስክ ምዶል፣ እብ እኪት ነግን እምበር እብለ ጸሮት አባለ ወምኒ ተውሸፍለ። መርሐባ። አወለን፣ ሹክረን እግል ራድዮ ሰእዮብ እብለ ፍርሰት፣ ሶቼ እግል አስምዕ ለህቤኒተ ፍርሰት እግል ሐምዶም እፈቴ ኩሎም ዲበ ሬድዮ ሰእዮብ ለሸቁ። ምናተ ዲብ እሊ ወድዕ ናይ ኤሪትርያ አዘ ለሀለያ ወእሊ ሐርብ በይን ትግራይ ወሕኩመት አብይ አሕመድ ገብእ ለሀላ፣ ኤሪትርያ ህዬ ሚ ቱ ዶራ ወእግል ሚ ቱ ዲብ ስያደት ኤሪትርያ እብ መዳፍዕ ዘበጠት አው ምድር ኤሪትርያ ዲብ መዳፍዕ ዘበጠት። ምነ ክምሰለ ኩልነ ነአምሩ፣ አወለን ለፈትሕ ናይለ ሰላም እንደ ገብእ፣ አሰያስ መዳመት ምስለ ጄራኑ ለተዓሬ፣ እግለ ጄራኖም እንደ ኬዳ አስክ አምሐራ አው አስክ አብይ አሕመድ ጌሰ። ሐቴ ላተ። ካልአይት፣ ዲብ እለ ወቅት እላ ኤሪትርያ እላ ለእትየ ምኑ ሓጀት አለቡኒ እለ ሐርብ እሊ። ለአኑ እለ ሐርብ እሊ በይን ሕኩመት ፈደራልየት ኢትዮጵያ ወፈንጌ ትግራይ ተገብእ ህሌት። ወእሊ ሕሩብ ዳክሊ ልትበህል። ወሕሩብ ዳክልየት ናይ አየ ዐድ ክም ሙስልሕ ተአቴ ከተትዓረድ ኢኮን ዲብ ጀፈር ናይ ኦሮት ምነ ጅወል ህለው አው ምነ ሙክተሊፊን እግል ትብጠር እሊ ጀሪመት ዐባይ ቱ። ለአኑ እንተ ኢናይከ ዲቡ ተአቴ ህሌከ አው ኢወድዕከ ዲቡ ተአቴ ህሌከ። ኦኬ። እግል ሚ ቱ ህዬ ሕኩመት ትግራይ እግል ኤሪትርያ ዘብጠት? ሕኩመት ትግራይ እግል ኤሪትርያ ዘብጠት፣ ፊ ነዋያ ህሌት ወኖሶም፣ ኖስ ኖሶም ለአምሮ እባ። አዜ እብ ዓመተን እግል ንትሃገግ አነ ምን ገብእ፣ እለ ሐርብ እሊ ህዬ ሚ ቱ ነቲጀት እግል ኤሪትርያ? ሀል ኤሪትርያ እንደ ሻረከት ቱ ለነቲጀት ለተመጽኡ ዲቡ ምን ንብል፣ ዲብ ኤሪትርያ እክል ለንኢሽ ነቲጀት ለለአቴ አው በል ለአቀብል ኢኮን፣ እምበል ደማር ወእምበል ሞት ዐለልፋዲ ወደም ሂበት ብላሽ። አብርያእ ወመሳኪን ቀትለት ወዐደም ሰላም ወኩይ መንበሮ እግል ሸዕብ ኤሪትርያ ዲኢኮን ወአትራየሞት ዕምር ናይሊ ጃኢር ዲብ ረአስ ኤሪትርያ ባቅል ለሀላ ዲኢኮን ወለሐተ ፋኢደት ለረክብ ምነ አለቡኒ። ፈሊዛሊክ፣ አዜ ዲብ እለ ዐቢ ተረት እግል ልተልሀው አው መንግፎ ናይ ሸዕብ ኤሪትርያ ወአርዳ ወስያደታ ዲበ እግል ልብጠሮ ወተእሪክ ልሰጅሎ ለልገብኦም አንፋር እሎም ለመስሎ ቶም። ቅዋት ድፋዕ ሸዕብ ኤሪትርያ፣ ቅዋት ድፋዕ ላዝም ተረት ዐባይ እግል ልተልሀው ብዲቦም። አዜ ክምሰል አባግዕ ሳክት እግል ልእተው አለቦምኒ። አሰያስ እግል ልሕመው ኢኮን ብርድ ወጸሓይ በልዖም ለሀላ። ስያደት ዐዶም ወሰላመት ወመስኩበት ናይ ሸዐቦም ተ እግለ ናድል ህለው። ፈሊዛሊክ አዜ ዲብ እለ ሐርብ እለ አተው ገአው ምን ገብእ እግል እርዳእ ናይ አፍወርቂ እለ ዐቢ ጀሪመት ናይ ተእሪክ ክም ልልበሶ ቱ እግል ለአሙረ ብዲቦም ወዋጅብ ወጠኒ ናዮም ክም ሰሐተው እግል ለአሙረ ብዲቦም። ፈሊዛሊክ ንሕነ ምን እምብል ክም ሙዋጥኒን እሊ ወድዕ እሊ ዲብ ኤሪትርያ ገብእ ለሀለ ኢለአረዴናኒ ኒሃኢ ወሸዐብ ኤሪትርያ ኢለአረዴኒ። ለአኑ ቀደም አዜ ለገብአ ሐርብ እምበል ደማር ወሀላክ ናይ ሸዐብ ወሀላክ ናይ ሸባብ ሐቴ ፋኢደት ኢርኤት ምኑ። ላ ሸዐብ መስኩበት ኢረክበ ወላ ረህዮ ኢረክበ ወላ እርድ ለዲቡ እክትሉፋም ዐነ ኢአቅበለ። አስክ አዜ ተሕት ስያደት ናይ ኢትዮጵያ ሌጣ ቱ ነብር ለዐለ። ሐታ ወላ ሰላምመ ምን ገብአ፣ ንሕነ ነመስል ዐና፣ ኦኬ፣ ሰላም ምስል ጄራን ሰኒ ቱ፣ ላኪን ለስያደት ናይለ እርድነ እግል ተአቅብል ቱ መስለነ ዐለ። ላኪን አስክ አዜ ሐቴ ስያደት ኢርኤነ እምበል ደም ሸባብ ወእምበል ስያደት ወጠን ትዘቤ። እብ ሐጪር ወምሉእ ያኒ አፉሁ ሐቴ ኢከሰርናኒ ቤለ አሰያስ። ሐቴ ምን ኢከስረ አማኑተ ሐቴ ኢከስራኒ፣ ለአኑ ህቲ ኢሞታኒ አው አጀኒቲ ኢሞተ ዲባኒ። ህቱ እምበል ለሱልጠቱ ሐቴ ለአትሐዝዩ ሸባብ ለደሀብ መስሎ ለሞተው ወለ ሐቴ ዐውል አለቦም መስሉ። ፈሊዛሊክ አዜ ዲብ እለ ሸዐብ ኤሪትርየ እግል ለአንተቢህ ብዲቡ ወዐዶሁ እግል ለአምር ብዲቡ። ስያደቱ እግል ልዕቀብ ዋጅብ ቱ፣ ላኪን እብለ ጠሪቀት እለ ኢኮኒኒ። ስያደት ከም ዶል ተዐቀባ፣ ዶል ለዲብ ትተምተም ተ። ላኪን እንተ ሳክት ሓጀት ኢከሰከ፣ ኢርዳእ ልልአኸር እንደ ወዴከ ለተአተ ዲበ አው አቅራድ ሸክስየ ናይከ እቡ ናይ ሙሉእ ሸዐብ አው ሙሉእ ሙጅተማዕ እቡ እግል ትተልሄ፣ እሊ አክበር ጀሪመት ዐባይ ቱ። ወሊዛሊክ እንሻአላህ ምን እሊ ለገብአ ቀደም አዜ ልፍህሞ ገብኦ ለሙናድሊን፣ ወእንሻአላህ እለ ሐርብ እለ ምነ ዐድነ ለመአሰር ዲቡ ነብር ሀላ፣ እንሻአላህ ከደን ገብእ ወረቢ ለአሻርኮም ዲበ እንሻአላህ፣ ወሕኩመት አብይ አሕመድ ወትግራይ ረቢ ውፋቅ ለህቦም በይናቶም፣ ህቶመ ጄራን ቶም፣ ንሕነ እሊ ከዊን ሐዝዮምኒ፣ አማ ኤሪትርያ እዴሃ ወአፉሃ እግል ትጽበጥ ወሸባብነ ምን ሀላክ ጀዳድ እግል ተአንጌ በዐል ዐቢ ሰእየት አነ። ወሹክረን። بسم الله الرحمن الرحيم. اللهم أرني الحق حقا وارزقني اتباعه، وأرني الباطل باطلا وارزقني اجتنابه. መርሐባ ብኩም ሸዐብ ኤሪትርያ ለፋርስ። መርሐባ፣ መርሐባ። ሕናመ ግልትነ ግኒበል ዲብ እሊ ዘመን እኩይ ባጽሓሙ ለህሌነ። ሐርብነ ኢኮን፣ ሐርብ አቢ ወእስያስ ኢነሳውር አቤና ወኢነቀስኖ ለእያድ፣ ወእግል አንገፎት ሸዐብና ኢንትዐፌ ምን ቅብላት። ሸዐብና ሚ ቱ ለእሉ ረክበ ምን ሐርብ ቀደም እለ? ሸዐብና ፍጠን ግምሽ ኢትትዋሌ፣ እስያስ ወዝምረቱ ሰኒ ተአምሮም፣ ወዋያኔ ቃሉዖ ደፋትሮም ወታሪኮም። ሕና ምስል ኩሉ ግዱዕ ወዝሉም ሸዐብ ትግራይ ልግበእ ወሸዐብ አሮሞ፣ ከመ ሕና ንትመነያ ዐዳለት እግል ልርከቦ ንትመኔ እሎም። ሸዐብና ሐርብ ኢልሐዜ፣ ወሐርብ ሚ ቱ አክረቱ ሰኒ ለአምራ። ወምዕል ጸገም ሸዐብና ገደቦሁ መሪር ቱ ወለአምር ምዶል ልትሓረብ። ወለ ሐርብ ዮም ዓመት ሐርብነ ኢኮን። ሰላም ግሽ ሸዐብና ወሰላም ግሽ ሸዐብ ኢትዮጵያ ወትግራይ ወአሮሞ ወአጀኒትና ረቢ ልሕፈዞም። ሸዐብ ኤርትርያ መስለሐቱ ኢቀዌ። ወሰላሙ ዐለይኩም ወረሕመቱላሂ ወበረካቱ። ሕሴን መሐመድ ዐሊ። وأحبتنا في ربوع إريتريا، ربنا يحفظكم ويسلمكم من الحرب التي تدور رحاها بالجوار الإريتري. هي كارثة، وسوف يترتب عليها نزوح وتهجير للشعب وتدمير للبنية التحتية، والحرب ليست نزهة، بل عواقبها وخيمة. نداء لجيشنا الإريتري: هذه الحرب ليس لكم فيها ناقة ولا جمل، رجاء لا تشاركوا فيها. መርባት አስያስ ኢተአቅስኖ ምስል ወያኔ፣ መርባቱ ኖሱ ለአቅስና። ኢለቅሰን ወኢልስከብ። ጠይብ፣ ዲብ እሊ ሰዋል ለነ ለእግል ኢበሉ ለቀድር። አወለን ለሎም ለልያም እሊ ለሐርብ ለበይን ለሕኩመት ናይ ፈደራልየት ናይ ኢትዮጵያ ወለሕኩመት ለቀውምየት ናይ ቀውምየት ትግራይ አው ሕኩመት ትግራይ ለሀላ፣ ለሀደፉ ለምዕላን ለሀላ እሙር ሀላ። ሕኩመት ፈደራልየት ኢትዮጵያ ትብል ህሌት፣ ሕኩመት እቅሊም ትግራይ ተመርድ ዋዲት ህሌት ወዕስያን ዋዲት ህሌት ወእግለ እግል ነአድብ ቱ ለልብል ሸዓር እቡ ወዱ እሎም። ላኪን ዲብ ሰቃፈት አልሐርብ ወልኹበራእ አልሐርብ ምን ልብሎ፣ አይ ሐርብ ዲብ ዓለም ለተሐስል ሀደፍ ሙዕለን በ እሙር ወሀደፍ አው ምስጢር አው ስር በ። ወመብዝሐ ለሕሩብ ለተሐስል ዲብ ዓለም ለሀደፈ ለናይ አማን ሐቆ ዐሸራት ሰነዋት ልትአመር፣ እበ ነታይጅ ልትአመር። ያኒ በስ መረት ህሌት ለገበይ አው እንሕራፍ ለሐስል እለ፣ ወለሀደፍ ለሙዕለን ኖሱ አው ገይር ሙዕለን ኢትበጥሑኒ፣ ሙምክን ነታይጅ ብዕድ ለሐስል። ላኪን አዜ ሕነ ዲብ እሊ በጋ፣ ሕነ ናይነ ለሐርብ አደ ለተሐስል ህሌት እበ ዐላቀት ናይ አፍወርቂ ለሸዲደት ምስል ሕኩመት ኢትዮጵያ ዶል ርኤነ፣ ኩሎም ለመሐልሊን አደ ዲብ ኤረትርያ ሙምክን ምጅምዒን ህለው ለሐርብ ነሃየተ ከም ለሀደፈ ለሀላ ከም ኤረትርያ ኢትዮጵያ በሐር አሕመር ግትከረ ተሐዴ ህሌት ወኤረትርያ ሐንቴሃ ከም ግትአተ ተሐዴ ህሌት ምን ጀዲድ እሊ መብዝሖም ለመሐልሊን ኢአክተልፎ ዲቡኒ። ላኪን ያኒ እሊ ኩሉ ሓልየን እም ዶል እግል ተአመርቱ ዶል ስክ እግል ሰብ ክልኤ እግል ጠገም ናይ ሕኩመት ትግራይ ክልኤ እግል ትክላቱ፣ እግል ተአንተስርቱ፣ አጊድ ወለ እግል ሕኩመት ኢትዮጵያ ወኤረትርያ እግል ተአንተስራ ዲባቱ፣ ወለዘመን ክልኤ እግል ልንሳቱ፣ ሀለ እሊ ናይ ዓለም አደ ልሳስዓው ለህለው እግል ለአብጡራቱ። እሊ አደ ኩሉ እሊ ቦር ምነ ሓጃት ነሃያተ እግል ሀደፍ ናያ እግል ለሐድድቱ። ላኪን ለሀደፍ ፍንጌ አፍወርቂ ለሀላ ወፍንጌ ሕኩመት ፌደራሊ ናይ ኢትዮጵያ ለሀላ ህወ ኤረትርያ አተዮታ ሐን ኢትዮጵያ ቱ። ጠይብ፣ እሊ ህዬኒ ሰኣል ለመጽእ፣ ሕኩመት ኤረትርያ ወሕኩመት ወጠንየት ተ እግል ንዳፌዕ ምነ ለብነ፣ አው ህዬኒ ሕኩመት መምክን ዐሚለት ናይ ኢትዮጵያ ተ ለልብል ሰኣል እግል ለአብጠሐና ቱ። አወለን፣ ዲብ ታሪክ አፍወርቂ፣ ሕነ ጠብዓን ሕኩመት ወንዛም ወገሌ እምብሉ እንከርሩ፣ ላኪን ዲብ ኤረትርያ ሕኩመት ወንዛም አለቡኒ። ዎሮ እናስ ከሽ ሞራሁ ለአዕጣል ከም በህለ ለሸዐብ ወዚር እቅትሳድ ቱ፣ ወዚር ድፋዕ ቱ፣ ወዚር ልእዕላም ቱ፣ ወዚር ኩሉ ሸይ፣ ወዚር ሽኡን ዲንየ ከማን ቱ። ኩሉ ከም ቱ መስኡል ምኑ ቱ እሊ ሸክ አለቡ ዲቡኒ። ወኩሎም ሐንቴሁ ለህለው እሊ ሙጀረድ ሩሱል አው ናዮም ናይ ልኡክ ከምቶም መራሲል ቱ፣ ያኒ እሊ እንተ ፍላን ክሉ እዜ ወእላ አካን ልብለስ ወእንተ እሊ እዜ፣ ያኒ መዕናህ ሽኑ ጀሀት ረአይ ለበ ሐንቴሃ፣ ያኒ ተውዚዕ ሱልጠት አለቡኒ። ሱልጠት ያኒ አይ ጀሀት ምን ውዛራት ለሀላ እብ ተክጢጥ ናይለ ሸቅዩ አለቡኒ። ወአድለ ከቲረ ህሌት፣ መሰለን፣ አዜ ሸዐብ ማዕሩፍ ዲብ ኤረትርያ ከምየት እቅትሳድ፣ ያኒ ካሰተን አጃይ ምን አደሀብ፣ ያኒ ከምያት ዓለምየ፣ ወሸዐብ ምስተዋሁ ምንሃር፣ ያኒ ሓጃት ከቲረ ፊ፣ ወአከዱ ናስ እኖ፣ ያኒ ብድሓም ቤለው ለደሀብ እተ ሜዛንየት ለዐድ ዛቱ ኢድርኒ፣ እተ ሜዛንየት ለደውለት፣ ምን ካን ሜዛንየት ህሌት ምን ገብእ። ዲብ እሊ ኩሉ ምን ለርኤና፣ ለሕኩመት ለወጠንየተ ዲብ እሊ ዲብ ሸክ ገብእ። ጠይብ፣ ሕኩመት ወጠንየት ለአለበ ምን መዓመለተ ለአተአከደ፣ እንተ ትዳፍዕ ምና፣ ያኒ፣ እበይ ሐቅ ትዳፍዕ ምና እንተ? እሊ ኩሉ ዲብ ምን ብሉ ህሌና፣ አዜ ልያም እሊ፣ እሎም ለምስል አፈወርቂ እክትሉፋም ለዐለው ሰሮ፣ ፊማ በይናቶም ንቃሽ ሐስል ሀለ። እሎም እሊ ልብል፣ ሰበት ዐዶ ካርጅት ምስል አፈወርቂ ንብጠር። ወለይ ልብል ላ፣ አፈወርቂት ለዐዶና ለዐቢ። ለርኤ ዲብ እሊ አፈወርቂ ዲብ ዘመኑ፣ ሸዕብ ኤረትርያ ብዙሕ እስትዕማር መጠዩ። ኢጣልያ መረት ዲቡ፣ ብሪጣንያ መረት ዲቡ፣ ኩሉ መረት ዲቡ፣ ኢትዮጵያ መረት ዲቡ። ለመሳኢብ ለወድቀት ዲቡ ምን አፈወርቂ ምነ ልትወቀል አለቡኒ። እለ ክልኦት ኢአክተልፎ ታኒ። ዲብ ዘመኑ ውሑሽ ናይ ከደን ወከሪት ጋድሞታት ሰሐራ ለዓለም ኩለ ምን ሸባብነ ጠግበት። ዲብ ዘመኑ አስማክ በሐር ለዓለም ኩሉ ምን ሸባብነ ለሃርብ ምኑ ለፈርር፣ ምኑ ለፈሮ ዲቡ ምኑ ጠግበት። ዲብ ዘመን አፈወርቂ አወል መረ አዋልድ ኤሪትርያ ዲብ ዘራይብ ናይ ራሻይደ ልትዘበያ፣ ዲብ ውላየት ከሰላ 15 ኪሎ ለኢትገቢእ ለጄሽ ሙምክን ለሐረስ ሕዱድ ናይ ኤሪትርያ ምኑ 15 ኪሎ ለኢትገቢእ አዋልድ ዲብ ዘራይብ አዋልድ ኤሪትርያ ለአወል መረ ዲብ ዘራይብ ልትዘበያ። እሊ ኩሉ እሊ፣ ያኒ፣ ለሀይበት እለ ኩሉ ሀይበት ሸዐብ ለይዐቅብ ወጠንየት ብቱ፣ ብንዳፍዕ ምኑ። ሀል ይመስል ሸዐብና? እለ እደ ለተሐሩካት ወለዕላቃት ለምስል አፍወርቂ ወኢትዮጵያ ለወድያ ለሀላ፣ ለብድሓም ለአስደቃ አፍወርቂ ልቡሉ ለዐለው ልትአከድ ሀለ፣ ልትወደሕ ሀላ። ልብሉ ዐለው እነ አፍወርቂ ዐሚል ኢትዮጵ ቱ፣ ወእለ ዐድ እግል ልበህድላ ወእግለ እግል ልደምራቱ ለሸቄ ለዐላ ለልብል አራእ ዐላ። እደ ልትአከድ ሀላ። እንታ ሸዐብ ከደን አትሀረብካው፣ ለሰጀንካው አካን ስጅኑ እሙር ኢኮን፣ ሸዐብ እብ ጁዕ ሞትካው፣ ተህይአት ጀሂዞም ዐለ እግል እለ እስትዕማር ለመጥል ሀላ። እሊ ኩሉ እሊ ምን አበጠሐነ ለነቲጀት ለሕኩመት ለዲብ ዐድነ ህሌት ዐዶ ናይናተ። ኢትዮጵያ መጠውነ ምንጌ ዐዶናቶም። ለዐዶ ህዬኒ ልብሎ ለዑለማእ ዓቅል ሸር ክሉ ለአምሩ ወኼር ክሉ ለአምሩ። ላኪን ለዓቅል ሚ ለአምር? ክልኦት ሸር እሎም ምን ገብእ ቀደሙ አዩ ምኖም ለአከ እንዴ ቤላ ለከፊፍ ክያር ናዩ ቱ ገብእ። አው ወክልኦት ኼር እሎም ምንጌ ለዐበ ለስብ ምኖም። ዐዶ ጀብሀት ሸዕብያ አው ራስ አፈወርቂ ዐዶታ። አልአሚን መሐመድ ስዒድ ወላ ወድ ዐቱ ወላ ረመዳን መሐመድ ኑር ወላ አፈወርቂ ወድ ዐቱ እለ አለቡኒ። እሎም ሸዐብ አጀዐው፣ ሸዐብ ቃተለው፣ ሸዐብ አዝለለው ዐዶናቶም። ወኢትዮጵያ ዐዶናተ። ጠይብ፣ ለዐዶ ምን ዐዶ ለአክተልፍ። ያኒ በስ ወድ በል አቡከ ወሑከ ተን ሐርከ ስኪን ጣብጣ ምን፣ እለ ለሐዘት ለአቡከ ወለ ሑከ ተን ሐርከ ስኪን ጣብጣ ለዐዶከ ለአወል ቱ ትለ ለሐዘት እለ። ትለ ለሐዘት እለ ዐዶከ ለአወል ቱ። ሸዐብ ኤሪትርያ ያኒ ለነዚፍ ናይ ደም ምኑ ለሸዐብ ኤሪትርያ ለቀትል ለሀላ ዮም አፈወርቂ ቱ። ጠይብ፣ ዐዶነ ለአወል ህቱ ቱ። ሚሳል እግል ሀበኩም፣ አነ መሰለን ዲብ አያም ኢትዮጵያ ሓክመት ዐለት። ሚሳል ስጁን በስ እግል ሀበክ። ስጁን ዲብ ኢትዮጵያ፣ አያም ኢትዮጵያ ስጁን ሙሕተረመት መብንያ ለደላ ንዛም ለካለፈ ልትከሬ ዲባ፣ መላብሱ ነስእ ዲብ አስቡዕ፣ ዲብ ዮም ቀይሮ ለዐዱ፣ ነብራሁ ትመጡ፣ ሐተ ለስጁን ዲብ ከረ ዐብዱ ካለ ለዐለት ጅኑድ ሙቃትሊን፣ ዐዶሆም ቃቱሎም ኢነስእዎም ከዲብ ስጁን ልትከሮ። ሕኩመ፣ ያኒ ደውለት ህሌት ኬን። ኢለ አኬት ምን ተአኬ ሙምክን ትብል፣ ፊ ንዛም ክትበል ቀድር፣ ሕኩመት ክትበል ቀድር፣ ሕቁቅ ልእንሳን ኢላ ሐድ መዓየን መውጁድ ክትበል ቀድር። ላኪን ሕኩመት ኤረትርያ ሕቁቅ ልእንሳን አለባኒ፣ ከራመት ሸዐበ አለባኒ፣ ህታተ ለዐዶነ ለአወል፣ ዮም እንዴ እብ እስም ወጠን እንዴ እምቤ ምስለ ለበጥር አነ ዕዩን ርእዩ። ጠይብ፣ ዎሮ ልብል ያከ ጄሽና ወላ ውላድ መሳኪን። ጄሽ፣ አይዋ፣ ጄሽ ድፋዕ ምን ወጠን ወምን ሕርየት ልእንሳን፣ ለሕርየት ለእንሳን ቀደም ሕርየት ለእርድ ተ። እሊ ጄሽ አፈወርቂ ለሸዐብ ክኒ ዕምሩ እዝላል እት ወድዩ ኢዳፍዓኒ። ጠይብ፣ እመ ለፊ ሓለት ሰከር ወጅኑን ቱ ለሀላ፣ ወእመ ሄኒ፣ የህቱመ ሄኒ ከላስ ዲብ አካነት አፈወርቂ ገብሀለቱ። ነፍሱ ዐዶ ናይናቱ በህለቱ። ዮም ምን ለአያም ብልንዓ ሕኔሽ ድባጥ ልብሉ። ያኒ እቅትሳድነ ወሸባብነ መይቶ። ዮም ምን ለአያም እምበል ሀደፍ ጅቡቲ ንደብጥ። ዮም ምን ለአያም እንተ ስሙ ሐርብ ባድመ እተ ኢትዮጵያ እንቃትል ወፈጅር ትብል ሐተ ኢፈቀድና ታኒ እግል ዲብ ከማሉ ቤለ ተስሪሓቱ ዲብ አዲስ አበባ። ዮም ብል ሱዳን ቃትል። ሰእርድ ለሰውረትና እንጠለቀት ምኑ። ለሰውረትና ኩላ ሕነ ማዕሩፈት ምን ሰውረት። መዓና ዐዶ ሸዐብና ከምቱ ደሊል ሐተ ክኒ እብ አድለት ቀደሜና አርኤን ዐዶ ለአወል ከምቱ። እለ ምንጌ ዐዱ ለአወል፣ ያኒ ምስሉ ግትብጠር ዐዶ ካልእ መጽእ ሀለ ግትበል፣ እሊ ምን ዐቅል ኢኮን። እሊ መግለል ለዐበ መግለል ቱ። ሰበት እሊ ሕነ እግል ነአስተቅብል ቱ። ክልኦት ዐዶና እግል ልቃተሎ ቱ። አዩ ምኖም ለለአንተስር ምስሉ እግል ንሽጌቱ ይምለኩም ንኩሎም ዐዶ። ሕነ አስለን ተሕሪር ኤረትርየ ምን ጀዲድ ወጅበ ዲብነ ከሸዐብ። ለፈትረት ለእደ ህሌናተ፣ ምነ ፈትረት ለሓምድ ዐዋተ ለዐለናተ ምነ ተአኬ። ፈሕና ኢትዮጵየ ምን መጽእ እግል ነሓርብ ቱ፣ ወሸዕብየ ምን ህሌት እግል መሽሩዕ ተሕሪር እግል ንሽቄ ቱ። ፊ ክል ለአሕዋል፣ ያኒ፣ ዮም ምስል እሊ ንዛም እሊ እብ ሰበት ወጠን ለበጥሮ ህለው ረአዮም ልራጅዖ እብል አና፣ ወእብሊ ህግያዬ ተንቴ። ወሰላም ዐለይኩም። ዐብዱ እብራሂም። ሰላም ዐለይኩም። ኢልትወዛዕ፣ ኢልትወዛዕ፣ ኢልትወዛዕ እብ ቀላል ከቢድ፣ ከቢድ ወሐየት ፍሩር ወድጌ። ኢልትወዛዕ፣ ኢልትወዛዕ፣ ኢልትወዛዕ እብ ቀላል ከቢድ፣ ከቢድ ወሐየት ፍሩር ወድጌ። በዲር መዕየት ሰውረት እብ ዐውቴ ልትሰርጌ፣ መራር ልክል ጣውር እማነት ብዕር ወኢተጌ፣ አዜመ ገለብ ገብአ ወሕጌ። በዲር መዕየት ሰውረት እብ ዐውቴ ልትሰርጌ፣ መራር ልክል ጣውር እማነት ብዕር ወኢተጌ፣ አዜመ ገለብ ገብአ ወሕጌ። ሜልካይ ምስጢር ለከብድኩም በሐር፣ ስኒን ጣይም ይትሀከፍ ምን ንዳል፣ ዶል ላማከይ ዘማተ ወቅታል፣ ቡከት ገብእ ክም ሕዋየት ምቅባር፣ ዶል ላሰቦይ ወዐላል መትወቃል፣ አብ ብክር ሐይብ ምን ውላድ ሰልፍ ዳር፣ ጸጋይ አማን ጆት ሐይቦ እጋል፣ መጻግሞ ወራር፣ አፍሩስ ማስኮ አግማል። ኢልትወዛዕ፣ ኢልትወዛዕ፣ ኢልትወዛዕ እብ ቀላል ከቢድ፣ ከቢድ ሐየት ብሩር ወድጌ። ኢልትወዛዕ፣ ኢልትወዛዕ፣ ኢልትወዛዕ እብ ቀላል ከቢድ፣ ከቢድ ሐየት ብሩር ወድጌ። በዲር መዕየት ሰውረት እብ ዐውቴ ልትሰርጌ፣ መራር ልክል ጣውር እማነት ተጌ፣ አዜመ ገለብ ገብአ ወሕጌ። በዲር መዕየት ሰውረት እብ ዐውቴ ልትሰርጌ፣ መራር ልክል ጣውር እማነት ተጌ፣ አዜመ ገለብ ገብአ ወሕጌ። ገለድ ካሪ ወሳምድ ዶል ውዳይ፣ አማነ ሽሂድ ጻውርቱ ከም ዑዳይ፣ ሕርየት ኢመጽእ እብ ግሳይ፣ ዲብ ውሕደት ኢትባርሕ እብ ሐሳይ፣ ምራድ ስድት ዲብ ከረም ወሐጋይ፣ ዲብ በዐል ሰኔት ባርህት ክም ጸሓይ፣ ክባብ ራህያት ወሰፍ እብ ሕላይ፣ ወሽክ ኢኮን ወጥራይ፣ አባይ ደለዎ ቁታይ። ታቱ ዕዛል ለመጽሐይኖ በርሀት ዕጽላም፣ ስራይ ሕማም በርሀት ዕጽላም፣ እንታቱ ዋልዮ ሕሳል ሰላም። ታቱ ዕዛል ለመጽሐይኖ በርሀት ዕጽላም፣ ስራይ ሕማም፣ ስራይ ሕማም፣ ታቱ ዋልዮ ሕሳል ሰላም። ታቱ ዕዛል ለመጽሐይኖ በርሀት ዕጽላም፣ ስራይ ሕማም፣ ስራይ ሕማም፣ ታቱ ዋልዮ ሕሳል ሰላም። ታቱ ዕዛል ለመጽሐይኖ በርሀት ዕጽላም፣ ስራይ ሕማም፣ ስራይ ሕማም፣ እንታቱ ዋልዮ ሕሳል ሰላም። እንታቱ ዕዛል ለመጽሐይኖ በርሀት ዕጽላም፣ ሀይ ታመት ተንስያትና ናይ ዮም በርናምጅና እግል ነአትምም አክባር እግል እድገም እግልኩም። ኤረትርያ ዲብ ሽኡን ዳክሊ ናይ አቶብያ እንዴ አቴት እት ሐርብ ሻረኮታ፣ እግል ፈነ ሸዐብ ኤረትርያ ዋላ እምበል ምራዱ እት ዐስከርየት ነብር ለህለ ዴሽ ለተሐበከት ኸይነት ኢሰያስ አፈወርቂ ወአብይ አሕመድ ክምታ እት ካርጅ ለነብሮ መዋጥኒን ሸርሐው። ለመዋጥኒን እግል ክርን ሰእዮብ እተ ሀበው ረአይ፣ እሊ እት ኢትዮጵያ ገብእ ለሀለ ሐርብ አድሕድ ናይነ ኢኮን ወእግልነ ኢወክል። ሸዐብ ኤረትርያ ህዬ ለቀደም እለ እብ ምስምሰ ሕዱድ ወስያደት ወጠን ለደፍዐየ ዐውል ቃሊ ኢሰያስ አፈወርቂ፣ ምስል አብይ አሕመድ ሰላም ወዴኮ ዶል ቤላ፣ ዲብ ኢትዮጵያ ዝያረት ዶል ወዳ፣ እሊ ኩሉ ሸባብ ድፉን ዲብ እንቱ፣ ሐቴ ኢከሰርነ ብሂሉ፣ ለምን ሰነት 1998 እስክ ሰነት 2000 ለገብአ ሐርብ፣ እግል መዳፈዐት ወጠን እንዴ ኢገብእ፣ ኢሰያስ ምስል ቅያደት ትግራይ ለዐለ እግሉ አከር እግል ልትፈዴ ለገብአ ክምቱ፣ ምነ ህዩቡ ለዐለ ወዐዝ ዋድሕ ቱ እት ልብሎ፣ ተደክል ኤረትርያ ዲብ ሐርብ አትዐገበው። ፈናን ሕሴን መሐመድ ዐሊ ምን ለንደን፣ እሊ ገብእ ለሀለ ሐርብ ናይ አብይ አሕመድ ወኢሰያስ ቱ እት ኢኮን፣ ናይ ሸዐብ ክም ኢኮን እንዴ ሐበረ፣ ኩሉ ሔዝያይ ሰላም እሊ ሐርብ እሊ እግል ልስቀቅ ወናዩ ክም ኢኮን እግል ለአምር፣ ሸዐብ ኤረትርያ ቀደም ኩሉ አባዩ እግል ለአሌሌ ክም ወጅብ እንዴ አሸረ፣ እግል ሸዐብ ኤረትርያ ወኩሉ ገባይል አቶብያ ሰላም እንዴ ተምነ፣ እሊ ገብእ ለሀለ ሐርብ ናይነ ኢኮን ወኢመስለነ ቤለ። አሰይድ ዐብዱ እብራሂም ምን አልቃሂረ እብ ጀህቱ፣ እሊ ፍንጌ አቶብይን ገብእ ለሀለ ሐርብ ዳክሊ እግል ተአዲብ ትግራይ ሌጠ እንዴ ኢገብእ፣ እግል ኤረትርያ ምን ሐዲስ እት ሐንቴ አቶብያ እግል አተዮታ ለተሐበክ ለሀለ ኸይናት ኢሰያስ አፈወርቂ ወአብይ አሕመድ ክምቱ፣ ምነ ቀደም እለ ምን ክልኢቶም ልሰመዕ ለዐለ ወዐዝ እኩት ክምቱ፣ ክሎም መሐልሊን ለለአትፈቆ እተ ንቅጠት ክምተ እንዴ አሸረ፣ መስአለት መዳፍዐት ምን ስያደት እበ ከስስ፣ ለመዳፍዐት እብ ቅያደት እሊ ሓክም ለሀለ ሕክም ኢሰያስ አፈወርቂ ገብአት ምን ገብእ፣ ኢሰያስ ወሕክሙ ዲብ ኤረትርያ ሸርዕየት ሰበት አለቦም፣ እብ ስሜት መዳፍዐት ምን ስያደት ወጠን ሸርዕየት አልበሶቱ ከጠእ ክምቱ፣ እግል ስኒን ሸዐብ ወዴሽ እት ሐንቴ ምልኩ እንዴ አታ፣ ክም ምራዱ ወደ ክም ሀላ፣ ዲብ ኤረትርያ ህዬ፣ ሸዐብ ለመልከ ወእግል ሸዐብ ለትከድም መአሰሰት ክም ይህሌት፣ እሊ ዮም መጦር ንቅጠት ልትበህል ለሀለ ዴሽ ምን ሰነት 1991 እንዴ አንበተ፣ እተ ለኢለአምሩ ሕሩባት ኩለን ግዋሬ ድወል ክም አተ፣ ወእብሊ ዴሽ ወጠኒቱ እንዴ እንቤ፣ እብ ስሜት ስያደት ወጠን ሳነድናሁ ወመጦሩ ሐቆ በጠርነ፣ እብ ገበይ ብዕደት እግል ኢሰያስ ወመጅሙዐቱ ሸርዕየት ነህይብ ህሌነ እት ልብል ሸርሐ። አሰይድ ዐብዱ እብራሂም እንዴ አትላ፣ እሊ እግል ሸዐብ ኤረትርያ እብ ስያሰት አሰፍረ ወሕከም ጻብጥ ለሀለ ሕክም ዛልም፣ እት አቶብያ ገብእ ለሀለ ሐርብ ዳክሊ አቲ ሰበት ሀላ፣ ዮም ምነ መዓርዲን ለዐለው እንዴ ኢተርፎ፣ እብ ምስምሰ ዐዶ ካርጂ ምስሉ ንብጠር ብሂሎም ዐቢ ከጠእ ክምቱ፣ ወኤረትርያ ምነ እት ሐንቴ እስትዕማር ለዐለቱ ዮም እት መደት ሕክም ኢሰያስ ዝያድ ጀራይም ገብእ እተ ክም ሀላ፣ ወእሊ ገብእ ለሀለ ሐርብ አቶብያ ዲቡ ለትመይት አርወሐት ኤረትሪ ብላሽ ፈነ ክም ህሌት፣ ሕነ ኤረትርይን ለአወላይ አባይነ እሊ ዲበ ኢከሰነ ሐርብ ለአቴነ ለሀላ ወእግል 29 ሰነት ኤረትርያ ወሸዐበ ለአፍነ ኢሰያስ አፈወርቂ ክምቱ እግል ነአምር ክም ወጅብ፣ ወሕነ ዮም ምን ሐዲስ ተሕሪር ኤረትርያ ዋጅብ እትነ እት ልብል፣ ለእብ ስሜት ዐዶ ካርጂ ወስያደት ወጠን ምስል ኢሰያስ ንብጠር ልብሎ ለህለው መዋጥኒን ነፍሶም እግል ልራጅዖ ፋቀደዮም። ለመዋጥኒን እት ደንጎባ፣ እታ ምስል ክርን ሰእዮብ ለወደዉ መቃበላት፣ እሊ ዲብ ኢትዮጵያ ገብእ ለሀለ ሐርብ ናይ ኢትዮጵይን ክምቱ፣ ወሕነ ኤረትርይን ሽኡን ዳክሊ ናይ ኢትዮጵያ እግል ንእተ ክም ኢወጅብ፣ እሊ ሐርብ እሊ ሕኩመት መርከዝየት ኢትዮጵያ ትትዐወት እቱ ወሕኩመት ትግራይ ዐውቴ ኤረትርይን ክም ኢኮን አከደው። ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።